ຕົວທີສອງຄືເຈດຕະນາຕະວິລັດ ຕົວນີ້ສຳຄັນຢູ່ ຄືຕັ້ງຂຶ້ນມາເອົາເອງໂລດ. ສົມມຸດວ່າເຮົາທຳການທຳງານຫຍັງກໍຕາມ ທີ່ກ່ຽວກັບການຂ້າສັດຢູ່ກໍຊ່າງ ເຮັດຫຍັງຢູ່ກໍຕາມ ເວລາເຮົາຊິນອນ ຂໍໃຫ້ທຸກຄົນນະ ໄຫວ້ພະ ພຸດທັງ ທຳມັງ ສັງຄັງ ສະນັງ ຄັດສາມິ ຊະ. ແລ້ວກໍຂ້າພະເຈົ້າຂໍຕັ້ງຈິດເຈດຕະນານີ້ ຕັ້ງຈິດເຈດຕະນາໃນການຮັກສາສິນຫ້າ ນັບຕັ້ງແຕ່ບັດນີ້ເປັນຕົ້ນໄປ ຈົນກວ່າຂ້າພະເຈົ້າຈະຕື່ນນອນເລີກກັນ. ໂຕນີ້ມັນຈັ່ງຊິເປັນສິນຂຶ້ນມາໄດ້ ເພາະວ່າໃຈເຮົາເຈດຕະນາຂຶ້ນມາແລ້ວ ບໍ່ຫາແຕ່ວ່າໄປຂໍຈາກໃຜ ຕັ້ງຂຶ້ນມາເລີຍ. ໂຕທີສາມມັນເປັນສະມຸດເສດຕະວິລັດ ອັນນັ້ນມັນເຂົາບໍລິສຸດແລ້ວລະ. ສະມຸດເສດຕະວິລັດໝາຍເຖິງວ່າບໍລິສຸດຕະຫຼອດຊີບແລ້ວ ພວກນີ້ບໍ່ມີຄວາມຄິດໃນການທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ບໍ່ມີແລ້ວ. ພວກນີ້ເປັນປົກກະຕິຈິດ ຈິດທີ່ບໍ່ມີອາຄາດ ບໍ່ມີບຽດບຽນແລ້ວ ພວກນີ້. ທີສອງຢ່າງນີ້ ພວກເຮົາໃຫ້ຕັ້ງໃຈເຂົ້າມາທີ່ເຈດຕະນາຕົວເອງເດີ ບໍ່ແມ່ນຂໍມົ້ວໆ ເຮັດໄປມົ້ວໆ ຕາມພິທີກຳມົ້ວໆ.